ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܓܘ ܐܬܪܐ ܕܣܘܝܕܢ ܝܘܚ، ܓܘ ܡܕܝܢܬܐ ܕܣܬܘܟܗܘܠܡ. ܐܕܝܘܡ ܐܬܝܐ ܝܘܚ ܓܘ ܒܝܬܐ ܕܡܝܩܪܐ ܪܡܙܝ ܘܡܝܩܪܬܐ ܢܓܐܬ ܒܪܬ ܙܘܓܘ. ܐܕܝܐ ܒܬ ܗܡܙܡܚ ܥܡܝܗܝ، ܒܬ ܡܕܥܝ ܠܗ ܓܢܝܗܝ، ܚܙܚ ܡܢܝ ܝܢܐ، ܡܐܝܟܐ ܐܬܝܐ ܝܢܐ، ܘܡܘܕܝ ܫܘܠܢ̈ܐ ܒܥܒܕܐ ܝܢܐ. ܫܠܡܐ ܠܘܟܘܢ ܡܝܩܪܐ ܪܡܙܝ ܘܡܝܩܪܬܐ ܢܓܐܬ. ܪܒܐ ܫܠܡܐ. ܪܡܙܝ ܡܢܝ ܝܠܗ؟ ܐܢܐ ܫܡܝ ܝܠܗ ܪܡܙܝ، ܫܡܐ ܕܒܒܝ ܝܠܗ ܫܠܝܡܘܢ. ܗܠܒܬ ܐܨܠܝ ܥܝܪܩܝܐ، ܐܬܘܪܝܐ ܥܝܪܩܝܐ. ܡܐܝܟܐ ܕܥܝܪܩ؟ ܐܨܠܝ ܝܘܢ ܡܢ ܡܬܐ ܕܕܝܢܐ. ܬܡܐ ܗܘܝܐ ܝܘܢ ܡܢ ܝܡܝ ܚܪܬܐ ܫܢܬܐ 74. ܡܢ ܬܡܐ ܨܝܠܚ ܩܐ ܐܪܒܝܠ، ܡܕܝܢܬܐ ܕܐܪܒܝܠ. ܘܬܡܐ ܚܝܐ ܚܕ ܕܝܢ ܦܠܝܛܐ ܡܢ ܥܝܪܩ. ܐܢܐ ܗܠܒܬ ܡܢ ܥܝܪܩ ܝܘܢ، ܡܢ ܡܕܝܢܬܐ ܕܐܪܒܝܠ. ܐܝܢܐ ܐܒܗܝ ܝܢܐ ܡܢ ܡܬܐ ܕܥܩܪܐ. ܒܒܝ ܫܡܗ ܢܓܝܒ ܪܘܟܣ، ܡܡܘ ܥܩܪܘܝ، ܘܝܡܝ ܝܠܗ ܘܪܕܝܐ ܬܐܘܡܐ. ܗܠܒܬ ܐܢܐ ܒܪܝܬܢ ܓܘ ܐܪܒܝܠ، ܘܚܝܬܢ، ܝܥܢܝ، ܟܠ ܫܢܝ ܓܘ ܐܪܒܝܠ ܩܕܡ ܕܠܐ ܦܠܛܚ ܗܘܐ، ܝܥܢܝ، ܐܬܚ ܗܘܐ ܩܐ ܣܘܝܕܢ. ܘܚܙܡܢ̈ܝ ܟܠܗ ܬܡܐ ܝܢܐ ܓܘ ܐܪܒܝܠ. ܒܒܟܝ ܝܡܟܝ ܟܡܐ ܝܠ̈ܐ ܙܥܘܪ̈ܐ ܐܝܬ ܗܘܐ ܠܗ؟ ܗܠܒܬ ܐܚܢܝ ܝܘܚ ܗܘܐ ܚܡܫܐ ܚܬܘ̈ܬܐ ܘܐܪܒܥܐ ܐܚܘܢܘ̈ܬܐ. ܬܫܥܐ. ܬܫܥܐ ܝܘܚ ܗܘܐ. ܐܠܗܐ ܢܛܪ ܠܗܘܢ. ܒܣܝܡܐ ܪܒܐ. ܐܚܬܘܢ ܐܡܝܪܘܟܘܢ ܒܒܐ ܝܡܘܟܘܢ ܡܢ ܥܩܪܐ ܝܢܐ. ܗܐ، ܡܢ ܡܬܐ ܕܥܩܪܐ. ܐܦܢ ܕܐܚܬܘܢ ܗܘܝܬܘܢ ܓܘ ܐܪܒܝܠ، ܐܝܢܐ ܐܕܝܐ ܒܝܕܥܝܐ ܝܘܬ ܐܝ ܡܬܐ ܐܝܟܐ ܝܠܗ، ܫܒܒܘܬܐ ܕܡ ܡܬܘ̈ܬܐ ܐܚܪ̈ܢܐ ܝܠܗ. ܗܠܒܬ ܐܝ ܡܬܐ ܝܠܗ ܩܘܪܒܐ، ܗܠܒܬ ܩܘܪܒܐ ܕܡܘܨܠ ܝܠܗ، ܢܝܢܘܐ. ܩܘܪܒܐ ܕܢܝܢܘܐ ܝܠܗ. ܩܘܪܒܐ ܕܡܬܐ ܕܢܠܐ ܝܠܗ. ܒܕܐܢܝ ܓܒܢ̈ܐ ܝܢܐ. ܗܠܒܬ ܐܢܐ ܥܩܪܐ ܚܙܝܬܘܢ، ܐܝܢܐ ܙܥܘܪܬܐ ܝܘܢ ܗܘܐ. ܚܙܝܬܘܢ ܥܩܪܐ. ܘܚܕ ܡܬܐ ܝܠܗ ܢܦܠܬܐ ܪܒܐ ܪܫ ܪܘܡܬܐ، ܒܝܬܢ̈ܐ ܙܥܘܪ̈ܐ ܙܥܘܪ̈ܐ. ܪܒܐ ܨܦܝܝ. ܐܕܝܐ ܕܥܪܚ ܡܢܕܪܫ ܠܡܝܩܪܐ ܪܡܙܝ. ܐܡܝܪܘܟ ܗܘܝܐ ܝܘܬ ܓܘ ܥܝܪܩ، ܘܕܝܢܐ، ܘܗܠ ܫܢܬܐ ܕܟܡܐ ܘܦܠܝܛܐ ܝܘܬ ܡܢ ܬܡܐ. ܐܕܝܐ ܕܥܪܚ ܠܕܝܢܐ، ܗܩܝ ܒܘܬ ܕܝܢܐ، ܕܝܢܐ ܡܘ ܐܝܬ ܗܘܐ ܠܗ ܡܢ ܣܘܪ̈ܝܐ، ܐܬܘܪ̈ܝܐ، ܡܢ ܕܝܢܐ، ܐܝܟ ܕܐܢܐ ܫܡܝܥܢ ܗܠܒܬ ܕܝܠܗ ܒܒܝ ܗܘܩܝܐ ܩܕ ܐܘܐ ܫܡܐ ܐܡܪܝ ܡܐܝܟܐ ܝܠܗ ܐܬܝܐ ܩܕ حاكم ܝܗܘܐ ܒܝܬܐ ܕܝܗ ܓܘ ܕܐܝܐ ܡܬܐ ܕܝܢܐ. ܦܐ ܩܐ حاكم ܡܢ ܩܕܡ ܕܐܡܪܝ ܗܘܐ ܕܝܢܐ. ܐܝ ܕܝܢܐ ܕܘܙ. ܐܢܐ ܒܝܘܡܐ ܒܩܪܢ ܠܗ. ܦܐ ܐܚܬܘܢ ܫܡܝܥܐ ܩܕ ܐܘܐ ܫܡܐ ܕܝܢܐ ܐܬܝܐ ܝܠܗ ܡܢ ܕܝܢܐ ܗܘܝܐ ܝܠܗ، ܕܝܢܐ ܗܘܝܐ ܝܠܗ ܢܝܚܐ ܢܝܚܐ ܕܝܢܐ. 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 ܚܕ ܡܬܐ ܙܥܘܪܬܐ ܝܗܘܐ، ܪܒܐ ܣܘܕܢܬܐ ܝܗܘܐ، ܐܢܫ̈ܐ ܓܘܗ ܪܒܐ ܦܫܝܛܐ ܝܗܘܐ. ܥܘܡܪ̈ܢܐ ܐܝܬ ܗܘܐ ܓܘܗ، ܐܪܒܥܐ ܚܡܫܐ ܥܘܡܪ̈ܢܐ. ܙܪܘܥܬܐ ܡܢܕܝܢ̈ܐ ܐܢܫ̈ܐ ܥܒܕܐ ܗܘܐ ܒܓܢܗ. ܪܒܐ ܗܘܐ ܗܝܪܢܐ ܘܣܢܕܢܐ ܩܐ ܐܘܕܠܐ. ܟܡܐ ܒܬܘ̈ܬܐ ܝܗܘܐ ܕܝܢܐ؟ ܡܗܡܢ، ܠܐ ܡܨܢ ܐܡܪܢܘܟ ܙܘܕܐ ܒܨܘܪܐ. 30، 40؟ ܠܐ، ܬܒܥ ܗܘܐ 50، ܒܠܟܐ 50، 52. ܟܠ ܣܘܪ̈ܝܐ ܘܐܬܘܪ̈ܝܐ ܗܘܐ؟ ܗܐ، ܣܘܪ̈ܝܐ ܟܠܗ ܓܡܝܥܐ ܠܚܕ ܫܘܦܐ. ܐܝܬ ܗܘܐ ܚܕܟܡܐ ܒܝܬܢ̈ܐ ܕܩܘܪ̈ܕܝܐ ܝܗܘܐ، ܐܝܢܐ ܐܘܦ ܐܢܝ ܩܘܪ̈ܕܝܐ ܬܚܪܢ ܪܒܐ ܨܦܝܝ، ܩܕ ܕܐܟܝ ܐܢܐ ܗܡܙܡܢ ܗܘܐ ܣܘܪܬ، ܐܢܝ ܗܕܟ ܗܡܙܡܝ ܗܘܘ ܣܘܪܬ. ܝܠܝܦܐ ܗܘܐ. ܗܐ، ܪܒܐ ܚܒܝܛܐ ܗܘܐ ܐܢܫ̈ܐ ܕܝܢܐ، ܝܠܝܦܐ ܗܘܐ. ܠܐ ܦܪܫܬ ܗܘܐ ܠܗܘܢ، ܐܠܐ ܒܓܘܠܗ ܦܪܫܬ ܗܘܐ ܠܗܘܢ ܩܕ ܐܢܝ ܝܢܐ ܩܘܪ̈ܕܝܐ. ܚܕ ܬܪܝ ܬܠܬܐ ܟܠܦܬ̈ܐ ܝܗܘܐ ܚܕ ܒܝܬܢ̈ܐ. ܒܒܐ ܝܡܐ ܕܝܘܟ ܒܪܝܐ ܗܘܐ ܓܘ ܕܝܢܐ ܝܢ ܐܘܦ ܐܢܝ ܐܬܝܐ؟ ܠܐ، ܒܒܝ ܐܨܠܐ ܒܪܝܐ ܝܠܗ ܓܘ ܡܬܐ ܕܥܩܪܐ. ܐܝ، ܐܨܠܐ ܒܪܝܐ ܝܠܗ ܓܘ ܡܬܐ ܕܥܩܪܐ. ܝܡܝ ܒܪܝܬܐ ܝܠܗ ܓܘ ܕܝܢܐ. ܐܢܝ ܚܙܡܢ̈ܐ ܩܘܪܒܐ ܝܢܐ ܗܘܝܐ ܠܐܘܕܠܐ ܝܡܝ ܘܒܒܝ ܗܠܒܬ ܗܘܝܪܐ ܝܢܐ. ܘܚܪܬܐ ܗܘܝܪܐ ܚܝܐ ܬܡܐ ܓܘ ܡܬܐ، ܐܝܟ ܕܐܡܪ ܩܐ ܠܘܟ ܙܪܘܥܬܐ ܘܟܠ ܡܢܕܝ ܗܕܟܐ، ܚܛܐ ܘܪܙܐ ܘܟܠ ܡܢܕܝ ܥܒܕܐ ܒܓܢܗ. ܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܫܢܬܐ ܕ70 ܝܗܘܐ ܗܕܟܐ، ܨܠܝ ܗܘܐ ܠܢ ܩܐ ܒܓܕܕ. ܒܬܟܪܐ ܐܢܐ ܟܠܣ ܩܕܡܝܬܐ ܩܡ ܩܪܢ ܗܘܐ ܠܗ ܝܗܘܐ، ܐܝܟ ܕܥܪܝܩ ܠܢ ܨܠܝ ܠܢ ܩܐ ܒܓܕܕ ܡܢ ܦܠܫܐ، ܝܗܘܐ ܓܘ ܚܕ ܡܕܪܣܐ ܐܡܪܝ ܗܘܐ ܠܗ ܡܕܪܣܐ ܩܫܐ ܚܢܕܘ. ܓܘ ܒܓܕܕ. ܬܡܐ ܩܪܚ ܗܘܐ ܗܠܒܬ ܫܪܬܐ ܩܡ ܫܪܐ ܗܘܐ ܡܢ ܟܠܣ ܩܪܚ ܗܘܐ، ܟܠܚ ܓܘ ܕܪܬܐ ܕܡܕܪܣܐ ܐܡܪܚ ܗܘܐ ܒܒܐ ܡܫܡܝܐ ܒܬ ܣܘܪܐ. ܪܒܐ ܪܒܝܬ̈ܐ ܣܘܪܝܬ̈ܐ ܝܗܘܐ ܓܘ ܙܬܐ. ܗܪ ܫܢܬܐ ܦܪܩܬܐ ܕܫܢܬܐ ܕ74، ܫܪܝܬܐ ܕ75 ܣܝܩܠܢ ܩܐ ܐܪܒܝܠ. ܒܒܝ ܘܡܡܘܢܝ ܚܝܫܐ ܗܘܐ ܩܐ ܐܝܪܢ، ܕܝܗܘܐ ܦܠܫܐ، ܠܐ ܡܨܝ ܠܗܘܢ ܨܠܝ ܗܘܐ. ܐܢܐ ܘܝܡܝ ܘܒܟܬ ܡܡܘܢܝ ܘܨܠܝ ܗܘܐ ܠܢ. ܘܚܬܝ ܝܗܘܐ ܡܢܢ. ܒܪܘܢܐ ܕܡܡܘܢܝ ܢܝܢܘܣ ܝܗܘܐ 7 ܝܘܡܢ̈ܐ ܗܘܐ ܕܨܠܝ ܠܗ. ܚܕ ܫܢܬܐ ܦܝܫܠܢ ܓܘ ܒܓܕܕ، ܚܪܬܐ ܫܪܝܬܐ ܕ75 ܣܝܩܠܢ ܩܐ ܐܪܒܝܠ، ܫܘܬܐܣܠܢ ܬܡܐ ܐܚܪܢܐ. ܒܒܝ ܬܡܐ ܚܙܐ ܠܗ ܫܘܠܐ ܦܠܚ ܠܗ، ܐܚܪܢܐ ܬܡܐ ܒܝܠܢ ܓܘ ܐܪܒܝܠ. ܓܘ ܚܕ ܫܘܦܐ ܚܝܐ، ܚܕ ܫܘܡܐ ܝܗܘܐ ܫܘܪܫ، ܫܘܠܐ ܣܘܪܝܝܐ ܓܡܝܥܐ ܝܗܘܐ ܬܡܐ، ܐܢܐ ܫܢ̈ܐ ܐܚܪ̈ܝܐ ܒܢܝ ܠܗ ܥܘܡܪܐ ܕܡܪܝ ܓܝܘܪܓܝܣ، ܗܪ ܐܚܢܢ ܝܠ̈ܐ ܒܢܬ̈ܐ ܝܗܘܐ ܠܢ ܗܝܪܢ̈ܐ، ܐܝܬ ܗܘܐ ܠܢ مهندسة ܓܢܢ، ܒܢܝ̈ܐ ܓܢܢ. ܕܘܙܘܬܐ ܐܢܫܐ ܩܐ ܐܠܗܐ ܓܪܝ ܠܗ ܩܕ ܐܘܦ ܩܘܪܕܝܐ ܪܒܐ ܗܘܝܪ ܠܗ. ܒܝܬ ܡܚܝܬܐ ܕأساس ܒܒܢܝܬܐ ܓܘܕܢ̈ܐ، ܡܬܝܬܐ ܫܝܡܢܬܘ، ܟܠܗ ܒܠܫ ܝܪܘܢܐ ܥܒܕܐ ܩܐ ܥܘܡܪܐ. ܚܪܬܐ ܫܢܬܐ ܕ86 ܐܢܐ، 85، 6 ܦܠܝܛ ܠܝ ܡܢ ܥܝܪܩ، ܐܬܐ ܠܝ ܬܪܝ ܫܢ̈ܐ ܦܝܫ ܠܝ ܓܘ ܐܝܪܢ. ܚܪܬܐ ܒܬܪ ܗܕܐ ܐܫܬܐ ܝܪ̈ܚܐ ܦܝܫ ܠܝ ܓܘ ܣܘܪܝܐ. ܚܪܬܐ ܕܝܗܘܐ ܠܝ ܠܐܟܐ ܐܚܪܢܐ ܩܐ ܣܘܝܕ، ܕܝܗܘܐ ܐܚܘܢܝ ܠܐܟܐ ܩܡ ܕܝܝ. ܐܚܪܢܐ ܗܘܐ ܠܝ ܠܐܟܐ ܘܚܙܐ ܠܝ ܫܘܪܐ ܠܗ ܫܘܠܝ ܦܠܚܐ ܠܐ ܕܝܗ. ܨܦܝܝ، ܐܠܐ ܡܢ ܩܕܡ ܕܐܬܬ ܠܐܬܪܐ ܕܣܘܝܕܢ، ܡܢܕܪܫ ܕܥܪܚ ܚܕܟܡܐ ܠܥܝܪܩ، ܡܢ ܡܝܩܪܬܢ ܢܓܐܬ ܒܩܪܚ. ܐܢܬ ܩܐ ܡܝܩܪܐ ܪܡܙܝ ܬܡܐ ܚܙܝܬܐ ܝܬ ܗܘܐ، ܒܝܕܥܝܐ ܝܬ ܗܘܐ، ܐܬܐ ܠܘܟܘܢ ܠܐܟܐ ܓܒܝܪܘܟܘܢ؟ ܪܡܙܝ ܗܠܒܬ ܝܕܥܢ ܗܘܐ ܠܗ ܡܢ ܥܝܪܩ، ܐܝܢܐ ܠܝܬ ܗܘܐ ܠܢ ܗܡܙܡܬܐ ܡܘܕܠܗ، ܗܘ ܡܚܝܢܐ ܕܕܘܠܐ ܝܗܘܐ ܘܚܒܪܐ ܕܐܚܘܢܝ ܝܗܘܐ. ܒܣ ܒܐܝܪܢ ܚܙܐ ܠܢ ܐܘܕܠܐ، ܓܘ ܐܝܪܢ. ܐܝܢܐ ܠܝܬ ܗܘܐ ܝܥܢܝ ܒܝܠܢ ܗܝܟ ܡܢܕܝ. ܓܘ ܐܝܪܢ ܓܘ ܕܐܝ ܡܕܝܢܬܐ ܝܬܘܢ ܗܘܐ؟ ܓܘ ܐܘܪܡܝ. ܐܘܪܡܝ ܝܬܘܢ ܗܘܐ. ܕܐܟܝ ܠܐ ܝܘܢ ܚܙܝܘܟܘܢ ܬܡܐ؟ ܫܢܬܐ ܟܡܐ ܝܬܘܢ ܗܘܐ ܐܚܬܘܢ ܓܘ ܐܘܪܡܝ؟ ܐܢܐ ܓܘ ܐܘܪܡܝ ܪܒܐ ܠܐ ܝܘܢ ܗܘܝܐ، ܪܒܐ ܓܘ ܛܗܪܢ ܝܘܢ ܗܘܝܐ، ܣܒܒ ܐܝܟ ܕܐܬܐ ܠܝ ܩܐ ܐܚܪܢܐ ܡܘܚܙܪܢ ܓܢܢ ܩܐ ܗܘܫܡܐ ܕܐܝܪܢ، ܚܫ ܗܘܐ ܠܢ ܓܘ ܚܕ معسكر ܐܡܪܐ ܗܘܐ ܐܘܪܕܘܓܐ ܕܚܘܝ، ܡܢ ܚܘܝ ܚܫ ܠܢ ܩܐ ܐܘܪܕܘܓܐ ܕܘܪܡܝܢ ܓܘ ܛܗܪܢ. ܡܢ ܬܡܐ ܦܝܫ ܠܢ ܬܪܝ ܝܪ̈ܚܐ، ܚܪܬܐ ܚܫ ܠܢ ܩܐ ܐܘܪܕܘܓܐ ܕܓܗܪܘܡ. ܟܠ ܕܘܢܝܐ ܚܕܝ ܠܗ. ܪܒܐ ܣܥܬ̈ܐ ܪܚܩܐ ܡܢ ܛܗܪܢ، ܡܘܫ ܐܬܬܢ. ܗܘܐ ܠܝ ܬܡܐ ܬܡܢܝܐ ܝܪ̈ܚܐ، ܚܪܬܐ ܦܠܝܛ ܗܘܐ ܠܢ، ܦܪܩ ܗܘܐ ܠܗ ܥܕܢܐ ܦܠܝܛ ܠܢ. ܐܬܐ ܠܢ ܩܐ ܛܗܪܢ. ܣܒܘܢܝ ܘܣܒܬܘܢܬܝ ܚܝܐ ܗܘܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܕܛܗܪܢ. ܡܢ ܫܢܬܐ 74 ܕܝܗܘܐ ܥܪܝܩܐ ܐܢܫ̈ܐ ܕܝܢܐ ܡܢ ܦܠܫܐ، ܟܠܗ ܕܝܪܗ ܠܗܘܢ، ܒܣ ܣܒܘܢܝ ܠܐ ܕܝܪܗ. ܘܢܢܘܢܬܝ ܕܦܝܫ ܠܗ ܬܡܐ. ܦܐ ܗܝ ܒܣܝܡܐ ܪܒܐ، ܟܣܝ ܡܪܝ ܕܢܚܐ، ܕܝܠܗ ܩܕ ܐܘܐ ܐܢܫܐ ܠܐܟܐ ܝܠܗ، ܝܕܥܝ ܗܘܐ ܠܗ ܟܠܗ ܒܝܬܗ ܕܝܢ، ܝܕܥܝ ܗܘܐ ܠܗ ܡܪܝ ܕܢܚܐ. ܛܘܥܝ ܠܗ ܒܬܪܗ، ܚܫܐ ܩܡ ܡܝܬܝ ܠܗ، ܩܡ ܝܗܒܠ ܠܗ ܐܘܬܓ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܩܡ ܬܡܙܝ ܠܗ ܩܐ ܠܗ ܬܘ ܠܗ ܬܡܐ، ܠܐ ܝܗܘܐ ܣܒܪܐ ܕܥܘܡܪܐ. ܚܡܐ ܗܘܐ ܠܗ، ܐܢܝ ܚܡܐ ܗܘܐ ܠܗ. ܙܘܙ̈ܐ ܡܢ ܩܨܐ ܕܥܘܡܪܐ ܡܘܚܫܚܐ ܗܘܐ ܫܘܬܝܐ ܚܝܐ ܗܘܐ ܠܗ ܩܐ ܐܝܪܢ. ܐܢܐ ܚܝܢ ܗܘܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܣܒܒ ܐܚܬܘܢ ܡܢܕܪܫ ܗܝ ܒܣܝܡܐ ܪܒܐ ܩܫܐ ܐܬܘܪ ܬܡܐ ܗܘܝ ܗܘܐ، ܐܡܝܪܗ ܩܡ ܦܝܫܐ ܓܘ ܕܐܢܝ ܗܘܬܝܠ ܡܢܕܝܢ̈ܐ ܬܚܝ ܠܐܟܐ. ܦܐ ܪܒܐ ܝܪ̈ܚܐ ܚܝ ܗܘܐ ܠܝ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܛܗܪܢ ܬܡܐ ܦܝܫܢ ܗܘܐ. ܐܕܝܐ ܕܥܪܚ ܠܡܝܩܪܬܢ ܢܓܐܬ، ܐܢܬ ܗܘܐ ܠܟܝ ܓܘ ܐܘܪܡܝ، ܟܡܐ ܫܢ̈ܐ ܦܝܫ ܠܟܝ ܓܘ ܐܘܪܡܝ؟ ܓܘ ܐܘܪܡܝ ܚܕ ܫܢܬܐ. ܚܕ ܫܢܬܐ. ܚܕ ܫܢܬܐ. ܐܝܟܐ ܕܐܘܪܡܝ؟ ܓܘ ܡܕܝܢܬܐ، ܓܘ ܡܬܘܬ̈ܐ؟ ܠܐ، ܓܘ ܡܕܝܢܬܐ ܕܐܘܪܡܝ. ܓܘ ܡܕܝܢܬܐ. ܡܢܝ ܒܝܕܥܝܐ ܝܘܬ ܕܝܕܥܢܬܐ ܓܘ ܚܕ ܫܢܬܐ، ܩܐ ܡܢܝ ܝܕܥ ܠܟܝ ܓܘ ܐܘܪܡܝ؟ ܒܠܐ ܐܝܬ ܗܘܐ ܬܪܝ ܬܠܬܐ ܟܠܦܬ̈ܐ ܬܡܐ، ܒܕܘܙܘܬܐ ܪܒܐ ܪܒܐ ܩܡ ܗܝܪܝ ܗܘܐ ܠܢ ܘܪܒܐ. ܫܡܢ̈ܐ ܒܝܕܥܝܐ؟ ܗܐ، ܝܕܥܢ ܫܡܢ̈ܐ ܝܗܘܐ، ܫܡܝܪܢ، ܐܚܘܢܘ̈ܬܐ ܘܚܬܘ̈ܬܐ ܝܗܘܐ ܚܝܐ ܗܘܐ ܓܘ ܚܕ ܥܠܘܠܐ، ܓܘ ܐܝܬ ܐܚܪܢܐ ܫܡܐ ܕܗܘ ܥܠܘܠܐ، خیابان راهنمایی. راهنمایی، ܗܐ. ܬܡܐ ܚܝܐ ܗܘܐ، ܬܠܬܐ ܒܝܬܢ̈ܐ ܝܗܘܐ، ܐܚܪܢܐ ܫܡܐ ܝܗܘܐ ܣܬܪܠܝܢ ܘܢܝܢܘܣ، ܘܪܒܝ ܫܡܝܪ، ܪܒܝܬܐ ܫܡܝܪܢ. ܪܒܐ ܪܒܐ ܨܦܝܝ ܗܘܐ. ܗܠܒܬ ܐܝܬ ܗܘܐ ܐܚܪܢܐ، ܝܥܢܝ ܦܡܝܠܝ، ܒܣ ܐܝܢܐ ܠܐ ܝܘܢ ܕܟܪܐ ܫܡܐ. ܒܘܫ ܩܘܪܒܐ ܝܬܘܢ ܡܢ ܕܐܢܝ؟ ܐܢܐ ܪܒܐ ܚܘ ܩܘܪܒܐ ܠܗ، ܪܒܐ ܝܢܐ ܗܘܝܪܢ، ܪܒܐ ܝܢܐ ܗܘܝܐ ܨܦܝܝ ܡܢܢ. ܘܨܦܝܘܬܐ ܗܝܟ ܠܐ ܡܢܫܝܚ ܠܗ. ܗܪ ܗܕܟܐ ܝܠܗ ܨܦܝܘܬܐ ܟܠ ܥܕܢܐ ܠܐ ܗܘܝܐ ܡܢܫܘܝܐ، ܡܪܐ ܒܘܬ ܨܦܝܘܬܐ ܪܦܝ ܠܗ ܓܘ ܡܝܐ. ܐܢ ܢܘܢܐ ܠܐ ܝܕܥ ܠܗ ܘܐܠܗܐ ܚܝܢܐ ܒܬ ܝܕܥ ܗܪ ܗܕܟܐ. ܨܦܝܘܬܐ ܕܗܘ ܝܘܡܐ ܠܐ ܝܘܢ ܒܝܕܥܝܐ ܟܡܐ ܨܦܝܘܬܐ ܥܒܝܕܐ ܝܢܐ، ܐܝܢܐ ܐܕܝܐ ܒܩܪܚ ܡܢܘܟܘܢ، ܐܚܬܘܢ ܡܢ ܥܝܪܩ ܒܪܚܫܐ ܝܬܘܢ ܠܐܝܪܢ. ܡܘ ܒܝܕܥܝܐ ܝܬܘܢ ܒܘܬ ܣܘܪܝܐ ܕܐܝܪܢ؟ ܗܝܟ ܒܝܕܥܝܐ ܝܬܘܢ ܒܘܬ ܬܡܐ ܣܘܪܝܐ؟ ܠܐ، ܗܝܟ ܡܢܕܝ ܠܐ ܝܕܥܚ ܒܕܘܙܘܬܐ. ܐܝܡܢ ܕܚܫ ܠܘܟܘܢ ܬܡܐ ܬܦܩ ܠܘܟܘܢ ܒܚܕܟܡܐ ܐܢܫ̈ܐ ܐܚܪ̈ܢܐ، ܚܕ ܠܥܙܐ ܐܚܪܢܐ ܗܡܙܘܡܐ ܝܢܐ، ܝܢ ܦܪܡܘܝܐ ܝܬܘܢ ܗܘܐ؟ ܐܚܢܢ ܗܠܒܬ ܟܐ ܦܪܡܝܚ ܗܘܐ ܚܕܟܡܐ، ܣܒܒ ܠܫܢܐ ܕܦܪܣܬ ܚܕܟܡܐ ܩܘܪܒܐ ܕܩܘܪܕܬ ܝܠܗ، ܠܫܢܐ ܕܩܘܪܕܬ. ܦܐ ܦܪܡܘܝܐ ܝܘܚ ܗܘܐ ܠܫܢܐ، ܝܥܢܝ. ܠܫܢܐ ܦܪܣܝ ܝܢܐ، ܠܫܢܐ ܕܝܢ، ܐܚܟܝ ܠܫܢܐ ܣܘܪܝ. ܗܠܒܬ، ܗܐ، ܗܐ. ܐܚܪܢܐ ܒܒܝ ܗܠܒܬ ܐܝܓܗ ܕܡܛܝ ܠܢ ܐܚܢܝ ܠܐ ܚܫ ܠܢ ܠܐܘܪܕܓܐ ܘܐܢܐ ܫܘܦܢ̈ܐ. ܒܒܝ ܐܝܬ ܗܘܐ ܠܗ ܐܢܫ̈ܐ ܝܕܥܢ̈ܐ ܬܡܐ ܓܘ ܐܝܪܢ. ܘܐܢܝ ܩܡ ܡܫܟܚܝ ܠܢ، ܝܥܢܝ، ܫܘܦܐ ܐܡܝܪܗܘܢ ܒܥܝܬܘܢ ܬܦܩܝܬܘܢ ܦܡܝܠܝ ܟܪ̈ܣܛܝܢܐ ܠܐܟܐ، ܒܥܝܬܘܢ ܐܙܠܝܬܘܢ ܥܘܡܪܐ ܡܢܕܝ. ܦܐ ܐܢܝ ܗܠܒܬ ܩܡ ܡܬܦܩܝ ܠܢ ܒܕܐܢܐ ܐܢܫ̈ܐ ܬܡܐ. ܐܚܬܘܢ ܩܕ ܡܬܚܐ ܕܚܫܝܬܐ ܦܝܫܐ ܝܬܘܢ ܓܘ ܐܝܪܢ، ܐܡܝܪܘܟܘܢ ܢܝܢܘܣ ܘܐܚܘܢܗ ܪܒܝܬܐ ܫܡܝܪܡ. ܪܒܝܬܐ ܫܡܝܪܡ. ܗܠ ܐܕܝܐ ܬܦܝܩܐ ܝܬܘܢ ܒܝܗ، ܝܢ ܒܝܕܥܝܐ ܝܬܘܢ ܐܝܟܐ ܝܢܐ؟ ܗܠܒܬ، ܗܠܒܬ ܪܒܐ ܝܘܚ ܒܘܩܪܐ ܐܠܗ ܘܪܒܐ ܚܕܝ ܠܢ ܗܠܒܬ ܒܚܕܘܬܐ ܓܘܪܬܐ. ܗܠܒܬ ܫܡܥ ܠܝ ܡܢ ܦܡܝܠܝ ܕܝܢ، ܐܝܬ ܗܘܐ ܚܕ ܩܫܐ ܚܝܫܐ ܗܘܐ ܠܕܗܝ ܡܕܝܢܬܐ ܕܠܐܟܐ ܕܝ ܓܘ Västerås ܕܝ ܒܒܝ ܕܐܢܝ ܚܝܝ. ܗܠܒܬ ܒܘܩܪܐ ܗܘܐ ܒܒܝ ܕܐܢܝ ܡܢܝܗܝ، ܘܗܘ ܐܡܝܪܐ ܗܘܐ ܒܩܪܢ ܡܫܟܚܢܘܢ، ܐܢ ܡܘܫܟܚܝ ܠܝ ܒܬ ܥܒܕܢ، ܝܥܢܝ، contact ܒܘܟܘܢ. ܦܐ ܗܠܒܬ ܗܘ ܡܘܫܟܚܐ ܗܘܐ ܘܒܘܩܪܐ ܗܘܐ ܘܚܘܒܪܐ ܝܘܚ ܗܘܡܙܡܚ ܡܢܗ. ܪܒܐ ܚܕܝܐ، ܝܥܢܝ، ܒܕܘܙܘܬܐ ܐܚܢܝ ܐܡܝܪܚ ܗܘܐ ܠܐܟܐ ܓܘ ܣܘܝܕܢ؟ ܠܐ، ܟܐ ܚܝܐ ܗܠܒܬ ܓܘ ܐܡܪܝܟܐ ܗܕܝܐ. ܐܢܐ ܪܒܐ ܒܬ ܚܕܢ ܡܢ ܒܬܪ ܕܬܦܩܬܢ ܗܡܙܡܬܢ ܦܪܩ ܠܗ، ܬܠܝܦܘܢܐ ܕܐܢܝ ܦܪ̈ܨܘܦܐ ܗܠ ܡܠܩܬܢ ܐܢ ܒܥܝܬܘܢ، ܒܗܡܙܡܢ ܡܢܝܗܝ ܘܚܙܚ ܐܢܝ ܡܘ ܒܐܡܪܐ ܝܢܐ ܒܘܬ ܕܐܗܐ، ܩܕ ܚܫܝܬܐ ܗܘܝܬܘܢ ܬܡܐ ܚܕ ܒܪܝܬܐ ܕܚܕ ܐܣܘܪܐ ܝܠܗ، ܚܕܬܐ ܕܐܣܘܪܐ، ܚܕܬܐ ܕܡܢܕܝܢ̈ܐ ܨܦܝܝ. ܐܚܢܢ ܓܘ ܚܝܘܬܢ ܠܐ ܦܠܛܐ ܡܢ ܐܝܕܢ، ܐܝܢܐ ܐܢ ܦܠܛ ܚܕ ܡܢܕܝ ܡܢ ܐܝܕܢ، ܥܒܕܚ ܚܕ ܨܦܝܘܬܐ. ܫܢ̈ܐ ܒܬ ܥܒܪܝ ܒܬ ܐܙܠܝ، ܗܘ ܡܢܕܝ ܕܒܬ ܦܐܫ ܓܘ ܕܐܗܐ ܕܘܢܝܐ ܙܘܙܐ ܠܐ ܝܠܗ ܦܝܫܢܐ، ܐܚܟܝ ܗܘ ܚܕ ܫܡܐ ܛܒܐ، ܚܕ ܨܦܝܘܬܐ ܒܬ ܦܝܫ. ܨܦܝܝ ܡܝܩܪܐ ܪܡܙܝ، ܒܪܬ ܙܘܥܝ ܐܡܝܪܗ ܩܕ ܐܢܬ ܡܚܝܢܐ ܕܗܘܠܐ ܝܘܬ ܗܘܐ، ܗܩܝ ܚܙܚ، ܡܢ ܩܕܡ ܚܙܚ ܐܢ ܥܕܢܐ ܓܒܝܪܐ ܝܬܘܢ. ܐܢܬ ܐܝܟܐ ܫܘܪܐ ܠܘܟ ܡܚܝܬܐ ܕܗܘܠܐ؟ ܐܢܐ ܗܠܒܬ ܓܘ ܐܪܒܝܠ ܐܝܬ ܗܘܐ ܠܝ ܚܒܪ̈ܘܬܐ، ܝܥܢܝ ܠܐ ܗܘܐ ܚܒܪ̈ܘܬܐ، ܐܚܘܢܘ̈ܬܐ، ܚܕ ܡܢ ܐܚܘܢܘ̈ܬܐ ܝܗܘܐ، ܚܕ ܡܢܗܘܢ ܫܡܗ ܝܠܗ ܣܝܪܘ، ܓܘ ܐܘܣܬܪܠܝܐ ܗܘܐ، ܫܡܫܐ ܝܠܗ، ܗܘܝܐ ܝܠܗ ܫܡܫܐ، ܘܥܡܢܘܐܝܠ ܝܥܩܘܒ ܗܕܝܐ ܓܘ ܐܪܒܝܠ ܗܘܐ، ܐܝܬܢ ܪܒܐ ܗܡܙܡܬܐ ܗܡܫܐ ܡܢ ܐܘܕܠܐ. ܐܚܢܝ ܬܠܬܐ ܓܡܝܥ ܠܢ ܐܘܕܠܐ ܓܘ ܐܪܒܝܠ ܓܘ ܕܗܝ ܫܘܦܐ، ܝܐܡܪܝ ܗܘܐ ܠܗ ܫܘܪܫ ܣܘܪܝܐ ܬܡܐ ܗܘܐ ܓܡܝܥܐ. ܘܢܝܚܐ ܢܝܚܐ ܫܘܪܐ ܠܢ ܡܝܬܘܝܐ ܚܕ guitar، ܚܕ ܡܘܝܐ drums، ܚܕ ܚܢܝ. ܫܘܪܐ ܢܝܚܐ ܢܝܚܐ ܓܘ ܒܝܬܐ ܕܝܗ، ܓܘ سرداب ܕܝܗ ܐܡܪܝ. ܓܘ ܒܝܬܐ. ܥܒܕܚ ܬܡܐ تمرين ܙܡܪ̈ܝܬܐ ܣܘܪܬ ܒܣ ܗܠܒܬ. ܚܪܬܐ ܫܘܪܐ ܠܢ ܢܝܚܐ ܢܝܚܐ، ܥܒܝܕ ܠܢ ܚܕܟܡܐ ܡܫܬܘܝܬ̈ܐ ܚܠܘܠܢ̈ܐ، ܓܡܝܥ ܠܢ ܙܘܙ̈ܐ ܢܝܚܐ ܢܝܚܐ، ܙܒܝܢ ܠܢ ܡܢܕܝܢ̈ܐ ܪܒܐ، ܗܘܐ ܠܗ group ܕܝܢ، فرقة ܕܝܢ ܒܘܫ ܨܦܝܝ. ܫܘܪܐ ܠܢ ܥܒܕܚ ܚܠܘܠܢ̈ܐ ܪܒܐ ܓܘ ܐܪܒܝܠ، ܓܘ ܥܢܟܒܐ ܪܒܐ ܥܒܕܚ ܚܠܘܠܢ̈ܐ. ܦܐ ܒܝܬܘܬ ܒܝܢܓܕ ܝܗܘܐ ܐܢܐ ܫܢ̈ܐ ܐܚܪ̈ܝܐ ܓܘ ܥܢܟܒܐ. ܦܐ ܐܝܡܢ ܕܥܒܕܚ ܡܫܬܘܝܬ̈ܐ ܕܪܫ ܫܢܬܐ، ܩܐ ܒܘܬ ܐܚܘܢܐ ܪܘܟܣܝ، ܚܒܪܢ ܝܗܘܐ، ܐܬܝ ܗܘܐ ܓܘ ܡܬ ܡܪܝ ܓܝܘܪܓܝܣ ܟܣܠܢ، ܩܪܐ ܗܘܐ ܣܘܪܬ، ܪܒܐ ܗܘܐ ܙܝܪܐ ܩܐ ܩܪܝܐ. ܗܠܒܬ ܩܐ ܐܝܩܪܐ ܕܒܥܝܚ ܗܘܐ ܠܗ ܪܒܐ، ܪܒܐ ܗܘܚ ܚܘܫܝܪܐ. ܐܙܠܚ ܗܘܐ ܠܗ، ܐܘܦ ܐܘܢ ܫܕܚ ܗܘܐ ܠܗ، ܩܕ ܫܪܟ ܗܘܐ ܥܡܢ. ܦܐ ܐܝܡܢ ܕܐܬܝ ܗܘܐ ܡܝܬܝ ܗܘܐ ܠܗ ܩܐ ܢܓܐ، ܐܝܬ ܗܘܐ ܠܗ ܚܕܐ ܚܬܐ ܣܡܝܪܐ، ܫܪܟܝ ܗܘܐ ܡܢܢ ܐܘܦ ܐܢܝ. ܐܢܝ ܡܢ ܬܡܐ ܝܕܥܢ ܗܘܐ ܠܗ، ܒܣ ܕܘܙܘܬܐ، ܝܡܗ ܘܒܒܗ، ܚܕ ܐܚܘܢܗ ܐܚܪܢܐ ܐܝܬ ܗܘܐ، ܚܬܗ ܓܘܪܬܐ، ܠܐ ܝܢ ܗܘܐ ܚܙܝܐ، ܠܐ ܝܢ ܗܘܐ ܬܦܝܩܐ ܒܝܗ. ܒܣ ܬܦܝܩܐ ܝܢܐ ܒܬ ܪܘܟܣܝ ܘܢܓܬ ܘܚܬܗ ܣܡܝܪܐ. ܐܢܝ ܪܒܐ ܐܬܝ ܗܘܘ ܠܡܫܬܘܝܬ̈ܐ ܕܝܗ. ܡܢ ܝܘܡܐ 17 ܫܢ̈ܐ، ܩܘܪܒܐ ܠܐ ܟܡܠܐ 18 ܫܢ̈ܐ، ܐܚܪܢܐ ܐܬܚ ܫܘܪܐ ܡܚܕܐ ܓܘ ܚܠܘܠܢ̈ܐ ܡܢ group ܕܝܢ، ܐܪܒܥܐ ܕܢ̈ܐ ܝܘܚ ܗܘܐ. ܚܪܬܐ ܐܣܩܐ ܗܘܐ ܬܘ ܫܘܦܢ̈ܐ، ܐܡܪܢ ܣܪܝ ܪܫ مصيف صلاح الدين. ܬܪܝ ܬܠܬܐ ܝܪ̈ܚܐ ܩܕܡ ܡܕܪܣܐ ܦܪܩ ܗܘܐ، ܐܣܩܐ ܥܒܕܚ ܗܘܐ contract، عقد ܥܒܕܚ ܗܘܐ ܡܢܗ. ܡܢ ܕܐܢ فندق، ܢܐ. ܬܠܬܐ ܝܪ̈ܚܐ ܗܘܚ ܬܡܐ، ܒܣ ܟܠ ܝܘܡܐ ܓܪܓ ܥܙܦܬ ܗܘܐ. ܐܚܪܢܐ ܙܡܝܪ̈ܬܐ ܦܪ̈ܝܫܐ، ܠܐ ܝܗܘܐ ܒܣ ܣܘܪܝܐ، ܐܝܬ ܗܘܐ ܩܘܪܕܝܐ، ܐܝܬ ܗܘܐ ܥܪܒܝܐ، ܙܡܝܪ̈ܬܐ ܥܪܒܝ، ܙܡܝܪ̈ܬܐ ܟܘܪܕܝ، ܐܢ. ܘܐܚܪܢܐ ܗܠ ܕܐܢܐ ܫܢ̈ܐ ܐܚܪ̈ܝܐ ܦܠܝܛ ܗܘܐ ܠܝ ܐܢܐ، ܐܬܝ ܗܘܐ ܠܝ ܩܐ ܐܝܪܢ، ܗܘܐ ܠܝ ܬܪܝ ܫܢ̈ܐ ܬܡܐ، ܠܐ ܝܘܢ ܡܚܝܐ، ܠܐ ܝܘܢ ܬܡܐ. ܓܘ ܣܘܪܝܐ ܗܘܐ ܠܝ ܬܡܐ، ܠܐ ܝܘܢ ܡܚܝܐ. ܒܣ ܐܝܡܢ ܐܬܐ ܠܝ ܠܐܟܐ ܩܐ ܣܘܝܕ، ܬܦܝܩ ܠܝ ܦܪܣܝ ܪܒܐ ܝܢ ܗܘܐ ܠܝ، ܒܣ ܟܘܪܕܝ ܡܛܝܬܐ ܚܕ ܦܪܣܝ ܪܒܐ ܕܝܘܢ. ܘܕܐܝ ܐܘܪܕܘܓܐ ܓܗܪܘܡ ܪܒܐ ܚܘܝܛܐ ܒܘܬ ܦܪ̈ܣܝܐ. ܐܝܡܢ ܐܬܐ ܠܝ ܠܐܟܐ، ܐܢ ܬܪܝ ܫܢ̈ܐ ܩܕܡܝ̈ܐ، ܬܦܝܩ ܠܝ ܒܚܕ ܦܪܣܝܐ ܙܡܪܐ، ܫܘܪܐ ܠܝ ܐܢܐ ܡܚܕ ܡܢܗ ܓܘ فرقة ܕܝܗ ܐܪܒܥ ܫܢ̈ܐ. ܘܒܣ ܦܪܣܝ ܡܫܡܥܢ ܗܘܐ ܙܡܝܪ̈ܬܐ. ܘܒܣ ܦܪܣ ܗܡܙܡܢ ܡܢܗ، ܪܒܐ ܗܘܐ ܨܦܝܝ. ܘܚܪܬܐ ܦܪܝܫ ܠܢ ܡܘܕܠܐ، ܟܠ ܚܕ ܬܪܝ ܫܘܢܝ ܠܗ ܚܕ ܡܕܝܢܬܐ ܐܚܪܬܐ. ܐܕܝܐ ܚܙܐ ܕܒܘܠܐ ܡܚܝܐ ܝܠܗ؟ ܗܐ. ܚܙܝܐ ܝܘܢ ܐܢܐ ܓܘ ܡܫܬܘܝܬ̈ܐ ܡܚܝܐ ܝܠܗ. ܗܐ، ܐܝܡܢ ܒܣ ܐܕܝܐ ܠܐ ܝܠܗ ܫܘܠܐ ܪܒܐ ܡܐܟ ܩܕܡܬܐ، ܣܒܒ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܠܐ ܝܠܗ ܡܐܟ ܥܝܪܩ. ܥܝܪܩ ܒܝܬܢ ܐܢܐ ܩܘܪܒܐ ܝܗܘܐ، ܓܡܥܚ ܠܐܘܕܠܐ ܟܠ ܥܕܢܐ ܕܒܥܝܚ ܗܘܐ ܥܒܕܚ ܚܕ تمرين، ܚܕ ܙܡܝܪܬܐ ܕܒܥܝܚ، ܚܕ ܡܢܕܝ ܕܒܥܝܚ ܗܘܐ، ܚܕ ܚܠܘܠܐ، ܚܕ ܡܫܬܘܬܐ. ܠܐܟܐ ܥܕܢܐ ܪܒܐ ܟܬܘܢ ܝܠܗ ܓܘ ܕܐܢܝ ܐܬܪ̈ܘܬܐ ܒܚܕ ܓܗܐ. ܝܥܢܝ ܗܕܝܢ ܐܢܐ ܒܚܙܝܐ ܬܦܩܐ ܒܙܡܪܐ، ܥܕܢܐ ܕܫܘܠܐ ܕܝܗ ܦܪܝܫܐ ܝܢܐ، ܠܐ ܝܢܐ ܕܒܩܐ ܡܘܕܠܐ، ܪܒܐ ܝܠܗ ܗܘܝܐ ܙܚܡܬ. ܐܢܐ ܟܬܪܐ ܪܒܐ ܐܝܬܢ ܠܐܟܐ. ܩܐ ܒܘܬ ܗܕܐ ܠܐ ܝܢܐ ܡܐܟ ܩܕܡܬܐ ܬܦܩܬܐ ܗܘܝܐ، ܒܣ ܗܘܝܐ ܝܠܗ ܚܕ ܓܗܐ ܩܕ ܚܕ ܙܡܪܐ ܐܬܝܐ ܝܠܗ ܡܐܟ ܕܐܝܬ ܗܘܐ ܠܗ ܐܘܓܝܢ ܒܝܬ ܣܡܘ، ܐܬܐ ܠܗ ܥܡܢܘܐܝܠ ܒܝܬ ܝܘܢܢ، ܩܡ، ܝܥܢܝ ܗܘܡܙܡ ܠܗܘܢ ܡܢܝ، ܣܡܝ ܒܪܘܢܐ ܕܚܠܘܢܝ ܗܘܐ ܕܝܘܡ ܚܕ ܓܝܬܪ ܡܢܢ، ܩܕ ܐܚܬܘܢ ܡܚܝܬܘܢ ܕܐܢܝ ܙܡܪ̈ܐ، ܫܡܝܥܐ ܝܘܚ ܙܡܝܪ̈ܝܬܐ ܕܝܗ، ܝܕܥܚ ܕܐܟܝ ܝܢܐ ܕܐܟܝ ܠܐ ܝܢܐ. ܘܚܕ ܥܕܢܐ ܬܗܘܝ ܠܗ ܢܣܝܢܐ ܚܕܟܡܐ ܒܬ، ܐܢ ܝܠܗ drums، ܐܢ ܝܠܗ ܓܝܬܪ، ܠܐ ܗܘܝܐ ܫܢܘܬܐ، ܝܥܢܝ ܙܚܡܬܘܬܐ ܩܐ ܡܚܝܢ ܙܡܝܪ̈ܝܬܐ. ܗܕܟܐ ܟܐ ܓܡܥܚ ܠܐܘܕܠܐ، ܠܝܬܠܢ local ܩܕ ܥܒܕܬ ܓܡܥܚ ܠܐܘܕܠܐ، ܠܐ. ܐܝ ܡܫܬܘܬܐ ܝܠܗ ܐܘܐ ܙܡܪܐ، ܐܚܬܘܢ ܥܙܦܝܬܘܢ ܡܢܗ. ܐܘ، ܨܦܝܝ. ܨܦܝܝ، ܐܚܬܘܢ ܐܡܝܪܘܟܘܢ ܓܘ ܥܝܪܩ ܝܬܘܢ ܗܘܐ، ܟܛܝܬܘܢ ܗܘܐ ܩܐ ܢܓܐܬ ܘܣܡܝܪܐ ܘܐܚܘܢܗ. ܐܝܬ ܬܡܐ ܦܝܠܘܟܘܢ ܘܝܕܥܠܗ، ܠܐ. ܠܐ، ܐܝܡܢ ܗܘܝܠܗ. ܠܐ، ܐܗܐ ܬܢܝ، ܐܬܝ ܡܢܕܝ ܡܝܩܪܬܐ ܢܓܐܬ ܬܢܝܐ. ܐܬ ܚܕܟܡܐ ܬܢܝ. ܐܝܡܢ ܗܘܝܠܗ ܩܨܬ، ܐܚܢܝ ܠܐܟܐ، ܐܢܐ ܐܘ ܚܕ ܥܕܢܐ ܐܚܘܢܝ ܫܡܥܚ ܗܘܐ ܓܝܬܪ ܡܢܢ، ܠܐܟܐ ܩܡ ܥܕܢܐ ܐܬܝܐ ܗܘܐ ܘܐܝܬ ܗܘܐ. ܠܐܟܐ ܓܘ ܣܘܝܕܢ. ܒܣ ܗܕܝܐ ܠܐ ܡܚܐ ܐܘܢ. ܐܝܬ ܗܘܐ ܘܬܪܝ ܐܚܪ̈ܢܐ ܝܠ̈ܐ ܡܢܢ، ܐܪܒܥܐ ܥܕܢܐ ܝܘܚ ܗܘܐ، ܝܗܘܐ ܚܕ فرقة ܕܓܘ ܚܕ ܫܘܬܦܘܬܐ ܣܘܪܝܝܐ، ܓܘ ܬܢܣܬܐ، ܨܒܪܝ، ܐܘ ܪܒܝ ܨܒܪܝ ܩܡ ܡܬܦܩ ܠܢ ܒܝܗ، ܗܘܐ ܒܣܝܡܐ ܪܒܐ. ܫܡܗ ܝܗܘܐ، ܫܘܬܦܘܬܐ ܕܝܗ ܝܗܘܐ ܒܒܝܠܘܢ. ܦܐ ܐܚܢܝ ܝܗܘܐ ܚܕ فرقة ܕܗܝ ܫܘܬܦܘܬܐ ܕܒܒܝܠܘܢ. ܩܐ ܣܘܪܝܝܐ ܥܒܕܚ ܗܘܐ ܡܫܬܘܝܬ̈ܐ ܩܐ ܐܢܫ̈ܐ ܓܢܐ. ܦܐ ܐܢܝ ܐܡܝܪܗ ܩܐܠܢ ܐܝܬ ܚܕ ܫܘܬܦܘܬܐ ܓܘ ܘܣܬܪܘܣ، ܐܝ ܡܕܝܢܬܐ ܕܝܗܘܐ ܢܓܕܢܝ، ܗܕܝܐ ܝܢܐ ܥܒܝܕܐ، ܒܥܝ ܥܒܕܝ ܚܕ ܡܫܬܘܬܐ، ܩܕ ܓܡܥܝ ܠܗ ܗܕܡ̈ܐ ܕܝܗ ܡܢ ܪܒܐ ܨܦܝܝ. ܦܐ ܕܐܟܝ ܗܡܙܡ ܡܢܗ ܩܕ ܐܚܬܘܢ ܬܐ ܥܙܦܝܬܘܢ ܬܡܐ. ܦܐ ܐܝܡܢ ܕܚܝܫ ܠܢ ܬܡܐ، ܚܙܝܐ ܠܝ ܟܠܗ ܪܘܟܣܝ ܩܡ ܝܕܥܢ ܠܗ، ܢܓܐܬ ܝܕܥܢ ܗܘܐ ܠܗ، ܣܡܝܪܐ ܝܕܥܢ ܗܘܐ ܠܗ، ܩܡ ܡܕܥܝ ܠܗ ܐܢܝ ܐܚܪ̈ܢܐ ܒܝܝ، ܐܢܝ ܝܢܐ ܝܡܝ ܒܒܝ. ܦܐ ܬܡܐ، ܚܬܐ ܕܢܓܐܬ ܣܡܝܪܐ، ܗܝ ܫܢܬܐ ܕܒܬܪܗ ܩܝܛܐ ܒܓܘܪܐ ܗܘܐ، ܐܡܝܪܗ ܩܐܠܝ ܗܡ ܐܡܕܡ فرقة ܕܝܘܟܘܢ ܝܠܗ ܗܙܪܬܐ ܓܢܘܟܘܢ ܩܐ ܚܠܘܠܐ ܕܝܝ. ܐܚܢܝ ܥܙܦܢ ܓܘ ܚܠܘܠܐ ܕܣܡܝܪܐ ܚܬܐ ܕܢܓܐܬ. ܦܐ ܬܡܐ ܒܚܕ ܓܗܐ ܩܡ، ܝܥܢܝ، ܕܝܪܢ ܐܘܕܠܐ ܬܡܐ. ܘ ܐܬܝܬܘܟܘܢ ܚܘܕܬ ܠܗ ܡܢ ܥܝܪܩ. ܗܠܒܬ، ܗܐ. ܘܬܡܐ ܐܚܪܢܐ ܪܒܐ ܕܝܗܘܐ ܠܢ ܐܘܕܠܐ ܨܦܝܝ ܘܩܡ ܡܕܥܝ ܠܗ ܒܒܗ ܘܝܡܗ ܘܐܚܘܢܘ̈ܬܗ ܘܚܬܘ̈ܬܗ ܐܚܪ̈ܢܐ ܒܝܢ. ܘܬܡܐ ܗܘ ܫܩܝܠ ܠܝ ܚܕ ܘܪܕܐ ܣܡܘܩܐ ܝܗܒ ܠܝ ܩܐ ܢܓܐܬ. ܚܕ ܡܢ ܢܓܐܬ ܒܚܪܐ ܚܙܚ. ܒܚܪܐ، ܒܚܪܐ. ܐܢ ܗܩܝ. ܗܠܒܬ ܐܚܪܢܐ ܓܘ ܚܠܘܠܐ ܝܗܘܐ، ܚܠܘܠܐ ܕܚܬܝ. ܒܕܘܙܘܬܐ ܐܘܦ ܐܢܐ ܣܘܕܝ ܐܬܐ ܠܗ ܡܢܗ. ܐܡܝܪܝ ܗܠܒܬ ܐܢܫܐ ܕܝܢ ܝܠܗ، ܩܡܘ ܐܙܠ ܐܢܫܐ ܫܩܠ ܢܘܟܪܝܐ. ܘܐܢܐ ܗܡܫܐ ܬܚܡܢܬܝ ܝܗܘܐ ܫܩܠܢ ܗܘܐ ܚܕ ܒܢܝ ܐܘܡܬܝ. ܠܐ ܒܥܝܢ ܗܘܐ ܝܥܢܝ ܫܩܠܢ ܗܘܐ ܚܕ ܢܘܟܪܝܐ. ܘܐܚܪܢܐ ܚܙܐ ܠܢ ܐܘܕܠܐ ܘܗܡܙܡ ܠܢ ܡܘܕܠܐ ܓܘ ܚܠܘܠܐ ܘܬܦܩ ܠܗ ܒܝܢ، ܐܬܐ ܠܗ ܟܣܠܢ ܠܒܝܬܐ ܟܣ ܒܒܝ ܕܐܢܝ. ܚܕܟܡܐ ܓܢܗ ܡܘܚܠܝܐ ܠܗ. ܚܕܟܡܐ ܓܢܗ ܡܘܚܠܝܐ ܠܗ. ܐܚܪܢܐ ܐܡܝܪܗ ܗܐ ܚܘܫ ܝܠܐ ܝܠܗ ܡܘ ܐܝܬ ܩܣܡܬ ܝܠܗ. ܐܚܪܢܐ ܨܦܝܝ، ܐܕܝܐ ܒܩܪܚ ܡܢ ܚܕܟܡܐ ܫܢ̈ܐ ܥܒܝܪ̈ܐ ܝܢܐ. ܚܘܫ ܝܠܐ ܝܠܗ ܝܢ ܠܐ؟ ܪܒܐ. ܪܒܐ. ܪܒܐ ܝܘܢ ܚܕܝܬܐ ܡܢܗ ܘܒܫܟܪܢ ܡܪܝ ܐܠܗܝ ܣܒܒ ܐܢܐ 22 ܫܢ̈ܐ ܓܒܝܪܐ ܝܘܚ ܪܒܐ ܚܘܒܢ̈ܐ ܘܚܕܝܐ ܝܘܚ ܡܘܩܝܡܐ ܝܘܚ ܬܪܝ ܒܢܬ̈ܐ ܐܝܟ ܘܪܕܐ، ܘܐܝܐ ܡܠܝܢܬܐ ܝܠܗ ܩܐܠܝ، ܝܥܢܝ ܫܟܪܢ ܒܒܝ ܐܠܗܐ. ܫܡܐ ܕܒܢܬܘܟܘܢ ܡܘܕܝ؟ ܐܝܬܠܢ ܗܠܒܬ ܬܪܝ ܒܢܬ̈ܐ ܝܢܐ، ܥܫܬܪ ܬܦܩ ܠܘܟܘܢ ܒܝܗ، ܙܡܪܬܐ ܒܚܝܠܐ ܕܐܠܗܐ ܕܥܬܝܕ، ܘܐܬܘܪܝܢܐ، ܙܥܘܪܬܐ ܝܠܗ. ܥܫܬܪ، ܐܢܐ ܝܕܥ ܠܝ ܓܘ ܚܙܘܝܚܐ، ܩܕ ܠܐܟܐ ܓܘ ܣܘܝܕܢ ܝܗܘܐ، ܚܫ ܠܢ ܬܡܐ ܒܙܡܪܐ، ܒܘܩܪܝܐ ܒܪܬܐ ܡܢܝ ܝܠܗ ܡܢ ܡܝܩܪܐ ܡܘܪܝܣ ܩܕ ܐܕܝ ܦܝܠܡܐ ܒܫܩܠܐ ܝܠܗ ܡܢܢ، ܐܡܝܪܗ ܒܪܬܐ ܕܚܘܪܝ ܪܡܙܝ ܝܠܗ. ܐܢܐ ܪܡܙܝ ܬܪܝ ܬܠܬ ܫܢ̈ܐ ܡܢ ܩܕܡ ܕܐܬܝܐ ܗܘܐ ܠܐܟܐ، ܚܕ ܝܘܡܐ ܒܡܨܥܝܘܬܐ ܕܡܝܩܪܐ ܡܘܪܝܣ ܐܡܝܪܗ ܬܐ ܡܙܚ ܢܘܢ̈ܐ، ܚܫ ܠܢ ܡܘܕܝ ܠܗ ܢܘܢ̈ܐ ܕܒܩܚ ܠܐܟܐ. ܐܝܢܐ ܢܘܢ̈ܐ ܡܙ ܢܘܢ̈ܐ ܠܐ ܕܒܩ ܠܗܘܢ، ܚܕ ܒܪܢ ܚܙܚ ܡܘܕܝ ܝܠܗ. ܐܕܝ ܢܘܢܐ ܥܪܩ ܠܗ ܡܢ ܕܝܝ ܝܢ ܕܐܟܝ ܝܠܗ ܝܓܢܝ ܠܐ ܒܝܠܗ ܕܘܩܝ ܠܗ. ܩܣܡܬ ܝܗܘܐ. ܩܣܡܬ ܝܗܘܐ. ܐܝܬܐ ܗܝ ܕܘܙ ܝܠܗ ܡܢ ܒܪܬܘܟܘܢ ܙܐ ܒܬ ܗܘܝ ܠܢ ܚܕ ܬܦܩܬܐ، ܪܒܐ ܩܠܐ ܡܗܢܝܢܐ ܒܣܝܡܐ ܐܝܬܠܗ، ܗܡܘܢܐ ܝܘܚ ܩܕ ܡܢܬܝܐ ܓܘ ܚܝܘܬܗ، ܓܘ ܦܘܠܚܢܐ ܐܘܡܬܢܝܐ، ܡܪܕܘܬܢܝܐ ܘܦܘܠܚܢܐ ܝܕܥܝܐ ܩܕ ܒܬ ܗܘܝ ܠܗ ܩܐ ܓܢܗ. ܒܬ ܗܡܙܡܚ ܡܢܗ، ܐܘܦ ܦܝܠܡܐ ܕܐܝܢ ܒܬ ܡܬܚ ܠܗ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܣܒܒ ܒܫܘܪܝܐ ܠܐ ܗܘܝ ܠܗ ܡܚܒܪܢ ܗܘܐ ܩܕ ܐܚܢܢ ܐܗܐ ܗܡܙܡܬܐ ܕܥܡܘܟܘܢ ܒܬ ܥܒܕܚ ܠܗ، ܒܬ ܡܬܚ ܠܗ ܓܘ ܚܕ site، ܬܢܚ website ܝܠܗ ܒܫܡܐ ܕܗܓܝܢܐ ܐܬܘܪܝܐ، ܐܚܟܝ ܢܝܫܗ ܝܠܗ ܒܪܝܬܐ ܕܝܣܘܪܐ ܒܝܠ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܡܢ ܡܕܝܢܬ̈ܐ ܘܐܬܪ̈ܘܬܐ ܘܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠ ܐܝܟܐ ܕܒܚܝܐ ܝܢܐ، ܡܢ ܕܐܗܐ ܪܫܐ ܕܕܘܢܝܐ ܠܕܗܘ ܪܫܐ ܕܕܘܢܝܐ. ܚܕ ܫܘܠܐ ܪܒܐ ܥܣܩܐ ܝܠܗ، ܐܝܢܐ ܒܕܐܗܐ ܡܚܝܠܘܬܐ ܙܒܘܢܘܬܐ ܕܐܝܬܠܢ، ܓܪܘܒܐ ܝܘܚ ܩܕ ܐܢܝ ܐܢܫ̈ܐ ܡܬܦܩܚ ܠܗܘܢ ܒܚܕܕܐ. ܐܕܝܐ ܡܢܘܟܘܢ ܒܘܩܪܢ ܐܝܟܐ ܝܬܘܢ، ܒܒܐ ܚܕ ܕܡܬܐ ܝܗܘܐ ܥܩܪܐ، ܡܢ ܡܝܩܪܐ ܪܡܙܝ، ܡܕܟܘܪܚ ܫܡܢ̈ܐ، ܫܡܢ̈ܐ ܕܡܬܘܬ̈ܐ، ܘܐܢܫ̈ܐ ܝܕܥܝ ܠܗܘܢ ܩܕ ܐܢܝ ܡܬܘܬ̈ܐ ܙܐ ܐܚܢܢ ܐܝܬ ܗܘܐ ܠܢ. ܐܕܝܐ ܐܚܬܘܢ ܬܪܝ ܬܠܬܐ ܫܡܢ̈ܐ ܠܐܟܐ ܝܗܒ ܠܘܟܘܢ، ܡܝܩܪܐ ܪܡܙܝ ܬܠܬܐ ܐܪܒܥܐ ܫܡܢ̈ܐ ܝܗܒ ܠܗ ܠܐܟܐ ܕܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܡܢ ܚܙܝ ܬܢܝ، ܪܡܙܝ ܗܘܐ ܠܗ ܩܬܢ ܒܬܟܪܐ، ܢܓܬ ܩܬܢ ܗܘܐ ܠܗ ܒܬܟܪܐ. ܐܢܝ ܐܢܫ̈ܐ ܕܝܢܐ ܓܘ ܐܘܪܡܝ ܗܘܝܐ. ܐܗܐ ܓܢܗ ܚܕ ܝܣܘܪܐ ܝܠܗ. ܐܗܐ ܓܢܗ ܚܕ ܒܦܨܠܐ ܩܪܒܢܬܐ ܕܚܕ ܐܚܪܢܐ ܝܠܗ. ܟܠ ܢܝܫܐ ܕܝܢ ܐܗܐ ܝܠܗ. ܡܝܩܪܬܐ ܢܓܬ، ܐܕܝܐ ܠܐܟܐ ܒܚܙܝܐ ܝܘܚ ܡܘܬܝܬܘܢ ܟܕܐ، ܘܐܢܐ ܡܘ ܝܢܐ؟ ܐܢܐ ܒܘܪܟ ܝܢܐ. ܒܘܪܟ، ܒܘܪܟ ܡܘ ܝܢܐ؟ ܒܘܪܟ ܐܢܐ ܠܝܫܐ ܝܠܗ، ܕܘܟ ܐܝ ܚܘܫܝܐ ܒܬ ܩܝܡܐ، ܒܬ ܒܣܪܐ. ܒܣܪܐ. ܒܣܪܐ ܘܚܪܬܐ ܡܚܝܘܚ ܦܬܘ، ܡܚܝܚ ܒܝܬܐ، ܘܠܚܡܐ ܒܪܘܙܐ، ܘܩܠܝܘܚ ܚܕܟܐ ܓܘ ܙܝܬܐ. ܐܢܝ؟ ܐܢܐ ܟܘܠܝܟܐ ܝܢܐ. ܟܘܠܝܟܐ. ܟܘܠܝܟܐ ܕܓܘܙܐ. ܣܡܐ ܙܘܕܐ ܐܬܘܪ̈ܝܐ ܘܣܘܪ̈ܝܐ ܕܥܝܪܩ ܒܫܘܠܐ ܡܢܗ. ܗܩܝ ܒܘܬ ܕܐܢܝ، ܕܐܟܝ ܒܫܘܠܐ ܝܬܘܢ، ܡܘ ܥܒܕܐ؟ ܐܢܐ ܗܠܒܬ، ܐܚܪܢܐ ܐܢܫܐ ܟܡܐ ܕܒܥܐ، ܝܥܢܝ حسب ܟܡܐ ܕܒܥܐ ܥܒܕ، ܝܥܢܝ ܦܪܣ. ܗܠܒܬ ܐܢܐ ܥܒܕܬܢ ܚܕ 2 ܟܝܠܘܝܐ ܕܩܡܚܐ. 2 ܟܝܠܘܝܐ ܕܩܡܚܐ ܘ500 ܓܪܡ ܕܟܪܐ. ܘܕܪܝܬܢ ܚܘܛܢ ܚܠܝܐ ܓܘ، ܘܒܝܢ ܚܘܛܐ ܓܘ. ܚܠܒܐ؟ ܘܚܠܒܐ، ܗܐ. ܦܠܓܐ ܕܠܝܬܪ ܚܠܒܐ. ܦܠܓܐ ܕܠܝܬܪ ܚܠܒܐ. ܗܐ، ܦܠܓܐ ܕܠܝܬܪ ܚܠܒܐ. ܘܐܪܒܥܐ ܒܝܐ. ܘܚܡܝܪܐ ܝܠܗ ܘܡܠܚܐ ܘܫܟܪ. ܘܗܠܒܬ ܐܢܫܐ ܩܡܬܐ ܚܕܟܐ ܒܡܫܚܢܗ ܘܬܪܢܗ. ܐܚܬܘܢ ܓܘ ܐܝ ܥܕܢܬܐ ܓܘ ܐܬܪܐ ܝܬܘܢ ܗܘܐ، ܐܘܦ ܓܘ ܕܝܬܘܢ ܗܘܐ ܚܕ ܡܢܕܝܢ̈ܐ ܝܠܐ، ܝܠܐ ܗܐ، ܓܘ ܐܬܪܐ ܥܒܕܚ ܠܗܘܢ، ܓܘ ܐܬܪܐ. ܒܣ ܐܢܐ ܟܕܐ ܒܕܘܙܘܬܐ ܐܚܢܝ ܠܐ ܥܒܕܚ ܠܗܘܢ. ܐܢܐ ܗܠܒܬ ܡܢ ܚܡܬܝ ܝܠܝܦܐ ܠܝ. ܚܡܬܝ ܛܪܣܐ ܗܘܐ ܪܒܐ ܣܘܕܢܐ ܘܐܝܢ ܪܒܐ ܝܠܗ مشهور ܒܕܐܢܐ ܡܢܕܝܢ̈ܐ، ܛܪܘܣܐ ܒܛܪܣܬܐ ܕܐܢܐ ܟܕܐ. ܐܝ ܡܢ ܟܐ ܝܠܦܬܐ ܝܠܗ؟ ܗܠܒܬ ܡܢ ܐܒܗ̈ܐ ܒܬ ܗܘܝܐ ܝܠܦܬܐ. ܐܝܢܐ ܕܐܟܝ ܗܘܝܐ ܩܕ ܐܢܝ ܓܘ ܥܝܪܩ ܗܘܝܢܐ، ܐܢܝ ܝܠܝܦܐ ܝܢܐ، ܐܚܬܘܢ ܓܘ ܚܕ ܡܬܐ ܐܚܪܬܐ ܗܘܝܬܘܢ ܠܐ ܝܬܘܢ ܝܠܝܦܐ؟ ܗܐ، ܠܐ ܝܕܥܢ ܕܘܙ. ܠܐ ܝܕܥܢ. ܠܐ ܝܕܥܢ. ܐܝܢܐ ܪܒܐ ܒܣܝܡܐ ܝܢܐ، 2 ܟܝܠܘ ܝܘܬ ܐܚܟܝ ܩܐ ܪܡܙܝ. ܡܝܩܪܐ ܪܡܙܝ. ܗܐ، ܚܕ ܚܕܟܡܐ ܡܛܪܣܢ. ܗܐ. ܦܠܚ ܠܗ ܥܒܕܐ ܚܝܘܢܐ ܩܐ ܐܢܫܐ. ܗܐ. ܡܝܩܪܐ ܪܡܙܝ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܥܕܢܐ ܕܒܝܚܐ ܠܘܟܘܢ، ܗܘܡܙܡ ܠܘܟܘܢ ܥܡܢ، ܥܡ ܒܪܬܘܟܘܢ ܡܝܩܪܬܐ ܐܫܬܪ ܗܘܡܙܡ ܝܘܚ، ܐܘܦ ܐܝܢ ܒܢܘܫܗ ܐܗܐ ܦܝܠܡܐ ܕܥܒܝܕܐ ܝܘܚ ܡܢܗ، ܒܬ ܦܪܣܚ ܠܗ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡܐ، ܪܒܐ ܚܕܝ ܠܢ ܒܡܝܩܪܬܐ ܢܓܬ، ܒܣܝܡܐ ܪܒܐ. ܕܦܘܩܝ ܠܗ ܡܢ ܕܡܬܐ ܝܠܗ ܐܒܗ̈ܗ. ܐܕܝܐ ܓܘ ܝܘܡܢ̈ܐ ܕܥܐܕܐ ܝܘܚ ܐܢܝ ܟܕܐ ܘܟܠ ܡܢܕܝ ܗܕܘܪܐ ܝܘܚ ܩܐ ܥܐܕܐ، ܩܐ ܥܐܕܐ ܓܘܪܐ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܡܢ ܩܕܡ ܥܕܢܐ ܥܐܕܐ ܗܘܐ ܒܪܝܟܐ ܥܠܘܟܘܢ. ܒܣܝܡܐ ܪܒܐ. ܚܝ̈ܐ ܒܪ̈ܝܟܐ ܘܝܪ̈ܝܟܐ ܗܡܫܐ. ܗܘܝܬܘܢ ܒܚܘܠܡܢܐ. ܐܝܬܠܢ ܗܝܒܝ ܩܐ ܒܢܬܘܟܘܢ ܦܬܚܐ ܚܕܐ ܐܘܪܚܐ ܕܦܘܠܚܢܐ ܝܢܐ ܓܘܗ ܒmusic ܗܘܝܐ ܝܢ ܒܦܘܠܚܢ̈ܐ ܐܚܪ̈ܢܐ، ܡܛܝܐ ܠܕܗܘ ܢܝܫܐ ܕܐܝܬܠܗܘܢ، ܕܚܫܒܢ ܐܝܟ ܕܝܘܟܘܢ ܒܒܐ ܘܝܡܐ ܩܕ ܝܬܘܢ ܒܬܪܗ، ܓܢܘܟܘܢ ܩܕ ܝܬܘܢ ܚܕ ܡܚܝܢܐ ܕmusic، ܪܒܐ ܐܝܬܠܘܟܘܢ ܚܘܒܐ ܩܐ ܕܐܗܐ ܫܘܠܐ ܘܒܪܬܘܟܘܢ ܙܐ ܡܢܘܟܘܢ ܒܕ ܝܠܦܐ، ܘܝܘܠܦܢܐ ܕܓܢܘܟܘܢ ܝܬܘܢ ܠܗ ܒܬ ܡܛܝܐ ܠܚܕ ܕܪܓܐ ܥܠܝܐ، ܗܘܝܐ ܚܕ ܒܗܪܐ ܘܫܪܓܐ ܩܐ ܕܐܗܐ ܐܘܡܬܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܓܘ ܚܘܬܡܐ ܡܘܕܝ ܗܡܙܡܬܐ ܐܝܬܠܘܟܘܢ ܩܐ ܟܠ ܒܢܝ̈ ܐܘܡܬܢ، ܡܘܕܝ ܚܪܬܐ ܐܝܬܠܘܟܘܢ ܡܢ ܒܓܕܕ، ܡܢ ܐܝܪܢ ܗܘܝܬܘܢ، ܩܐ ܡܢܝ ܒܥܝܬܘܢ ܫܠܡܐ ܕܪܝܬܘܢ، ܐܚܬܘܢ؟ ܐܢܐ ܒܓܢܝ ܗܠܒܬ ܓܗܐ ܩܕܡܝܬܐ ܒܛܥܢܐ ܡܢܬܐ ܓܘܪܬܐ ܡܢܘܟ ܥܙܝܙܐ ܩܕ ܫܩܠܘܟ ܡܢ ܥܕܢܘܟ ܪܒܐ ܘܝܬܢ ܟܕ ܫܚܝܠܐ ܘܥܒܝܕܐ ܠܘܟ ܐܝܐ ܬܦܩܬܐ، ܘܒܚܝܠܐ ܕܐܠܗܐ ܗܡܫܐ ܝܘܬ ܡܢܬܝܢܐ ܓܘ ܫܘܠܘܟܘܢ، ܘܐܚܬܘܢ ܝܬܘܢ ܣܒܒ ܩܕ ܐܢܫ̈ܐ ܬܦܩܐ ܝܢܐ ܒܐܘܕܠܐ، ܐܢܫ̈ܐ ܡܢ ܓܠܕܐ ܠܐ ܬܠܝܩܐ ܝܢܐ ܠܐܘܕܠܐ ܠܐ ܝܢܐ ܒܚܙܝܐ. ܐܚܬܘܢ ܝܬܘܢ ܣܒܒ ܒܚܙܝܐ ܝܢܐ ܒܬܦܩܐ ܒܐܘܕܠܐ. ܐܝܬܠܝ ܗܝܒܝ ܒܚܝܠܐ ܕܐܠܗܐ ܗܡܫܐ ܝܬܘܢ ܓܘ ܡܢܬܝܬܐ. ܐܠܗܐ ܗܘܐ ܠܘܟܘܢ ܒܚܝܠܐ ܕܐܠܗܐ. ܘܗܠܒܬ ܐܢܐ ܚܘܬܡܐ ܝܠܗ ܩܕ ܒܚܝܠܐ ܕܐܠܗܐ ܐܝܐ ܫܢܬܐ ܚܕܬܐ ܗܘܝܐ ܚܕܐ ܫܢܬܐ ܕܚܕܘܬܐ ܘܫܠܡܐ ܓܘ ܐܬܪ̈ܘܬܐ، ܘܠܐ ܒܣ ܝܘܡܐ ܕܥܐܕܐ ܗܘܐ ܥܐܕܐ، ܟܠ ܝܘܡܐ ܗܘܐ ܥܐܕܐ ܩܐ ܟܠ ܟܪ̈ܣܛܝܢܐ ܕܝܢܐ ܓܘ ܕܘܢܝܐ، ܩܐ ܟܠ ܡܫܝܚܝ̈ܐ ܠܐ ܬܦܘܬ. ܘܐܠܗܐ ܡܫܪܐ ܚܘܒܐ ܘܒܣܝܡܘܬܐ ܓܘ ܒܝܬ ܟܠ ܚܕ، ܘܪܒܐ ܒܚܕܝܐ ܝܘܢ ܩܕ ܐܝܩܪܐ ܝܠܗ ܩܐܠܝ ܗܠܒܬ ܩܕ ܐܕܝܘܡ ܡܘܕܘܚ ܬܦܩܬܐ ܡܢ ܒܪܬܝ ܥܫܬܪ ܘܗܡܙܘܡܐ ܝܢܐ ܒܠܫܢܐ ܣܘܪܝܬ، ܘܐܝܬܠܝ ܗܝܒܝ ܒܚܝܠܐ ܕܐܠܗܐ ܘܣܒܪܐ ܩܕ ܟܠ ܚܕ ܒܝܬܐ ܝܠ̈ܐ ܕܝܘܡܐ ܩܝܡܐ ܠܗܘܢ ܝܠܗ ܪܒܐ ܐܢܢܩܝܬܐ ܩܕ ܠܫܢܐ ܠܐ ܡܢܫܝ ܠܗ، ܐܢ ܝܠܗ ܒܙܡܪܐ ܦܐܫ ܦܪܝܣܐ، ܐܢ ܝܠܗ ܒܫܥܪܐ ܡܪܐ، ܐܢ ܝܠܗ ܒܚܕ ܐܘܪܚܐ ܐܚܪܬܐ ܩܕ ܦܐܫ ܦܪܝܣܐ، ܩܕ ܠܫܢܐ ܠܐ ܝܬܐ ܡܢܫܘܝܐ، ܥܕܬܐ ܠܐ ܝܬܐ ܡܢܫܘܝܐ، ܡܚܕܢ ܥܕܬܐ ܕܝܬ ܥܒܕܐ ܗܕܝܐ ܠܐܟܐ ܩܐ ܥܐܕܐ ܐܢܐ ܡܢܕܝܢ̈ܐ. ܘܒܥܝܢ ܠܐ ܡܢܫܝܢ ܩܕ ܐܝܬܠܝ ܗܝܒܝ ܩܕ ܚܕ ܝܘܡܐ ܡܢ ܝܘܡܢ̈ܐ ܬܦܩܢ ܒܬܪܝ ܦܪ̈ܨܘܦܐ ܪܒܐ ܥܙܝܙ̈ܐ ܩܐܠܝ، ܩܕ ܓܘ ܐܝܪܢ ܗܘܝܐ ܝܢܐ ܗܝܪܢܐ ܩܐܠܝ ܘܣܢܝܕܐ ܝܢܐ ܪܒܐ. ܐܢ ܦܪ̈ܨܘܦܐ ܝܢܐ ܚܕ ܡܢܗ ܗܠܒܬ ܝܘܐܝܠ ܝܠܗ ܫܡܗ، ܐܢܐ ܩܪܢ ܗܘܐ ܠܗ ܚܠܘ ܝܘܐܝܠ، ܘܟܠܦܬ ܗܘܐ ܠܗ ܠܝܙܐ ܩܪܚ ܗܘܐ ܠܗ ܚܬܐ. ܚܕ ܝܢ ܓܘ ܐܘܣܬܪܠܝܐ ܝܢܐ، ܐܝܬܠܝ ܒܚܝܠܐ ܕܐܠܗܐ ܫܡܥܝ ܠܗ ܩܐܠܝ ܝܢ ܚܙܝ ܠܗ، ܩܒܠܝ ܫܠܡܝ، ܘܪܒܐ ܡܚܘܒܐ ܝܘܢ ܩܕ ܬܦܩܢ ܒܝܗ ܚܕ ܓܗܐ ܐܚܪܬܐ ܘܗܘܐ ܠܝ ܗܡܙܡܬܐ ܡܢܗ. ܒܚܝܠܐ ܕܐܠܗܐ ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܗܘܝܬܘܢ ܒܣܝܡܐ. ܝܩܝܪܬܐ ܢܓܘܬ، ܐܚܬܘܢ ܡܘ ܒܬܢܝܬܘܢ ܩܐ ܚܙܡܢܘܟܘܢ؟ ܒܠܐ، ܐܘܦ ܐܢܐ ܗܠܒܬ ܪܒܐ ܝܘܢ ܛܥܢܢܬܐ ܕܡܢܬܐ ܡܢܘܟܘܢ ܕܐܬܐ ܠܘܟܘܢ ܝܗܒܠܘܟܘܢ ܐܝܐ ܦܪܣܬ ܒܬܦܩܬܐ ܕܒܪܬܝ ܘܒܬ ܕܝܢ ܪܒܐ ܚܕܝ ܠܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܗܠܒܬ ܐܝܬܠܝ ܪܒܐ ܫܠܡܐ ܩܐ ܟܠ ܚܙܡܢܝ ܐܝܟܐ ܕܝܢܐ ܘܓܘ ܥܝܪܩ، ܘܩܐ ܐܢܫ̈ܐ ܕܝܢ ܘܩܐ ܫܡܝܪܢ ܘܢܝܢܘܣ ܣܬܪܠܝܢ ܕܐܢܝ ܕܐܝܪܢ ܝܢܐ. ܗܠܒܬ ܐܝܬܠܝ ܗܝܒܝ ܩܕ ܚܙܝܬܘܢ ܠܗ ܐܘܐ video. ܗܠܒܬ ܐܡܝܪܚ ܘܗܡܫܐ ܐܡܪܚ ܩܕ ܠܐ ܚܙܝܐ ܐܢܫ̈ܐ ܨܦܝܝ ܐܝܟ ܕܝܘܟܘܢ. ܘܒܚܝܠܐ ܕܐܠܗܐ ܐܝܬܠܝ ܗܝܒܝ ܩܕ ܚܕ ܝܘܡܐ ܡܢ ܝܘܡܢ̈ܐ ܗܪ ܬܦܩܚ ܒܐܘܕܠܐ. ܘܒܥܝܢ ܒܪܟܢ ܐܝܕܘܟܘܢ ܘܐܝܐ ܫܢܬܐ ܒܚܝܠܐ ܕܐܠܗܐ ܗܘܝܐ ܒܪܝܟܬܐ ܠܟܠܘܟܘܢ ܘܠܟܠ ܣܘܪ̈ܝܐ ܐܝܟܐ ܕܝܢܐ ܒܐܪܒܥܘܢ ܓܗ̈ܬܐ ܕܕܘܢܝܐ. ܘܐܝܬܠܝ ܗܝܒܝ ܒܚܝܠܐ ܕܡܪܝܐ ܐܠܗܐ ܩܕ ܚܕ ܫܠܡܐ ܒܪܐ ܓܘ ܐܬܪܐ ܕܝܢ ܘܓܘ ܐܬܪܐ ܕܣܘܪܝܐ، ܘܫܠܡܐ ܩܐ ܓܘ ܒܝܬܐ ܕܟܠ ܚܕ ܣܘܪܝܐ ܒܚܝܠܐ ܕܐܠܗܐ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ، ܬܢܚ ܐܡܝܢ ܩܐ ܟܠ ܕܐܢܝ ܗܡܙܡܢ̈ܐ ܕܬܘܢܝܐ ܠܘܟܘܢ، ܚܕ ܝܘܡܐ ܗܘܐ ܫܝܢܐ ܘܫܠܡܐ ܓܘ ܕܐܢܝ ܐܬܪ̈ܘܬܐ، ܒܘܫ ܙܘܕܐ ܓܘ ܐܬܪܐ ܕܥܝܪܩ، ܩܕ ܒܢܝ̈ ܐܘܡܬܐ ܕܝܢ ܒܚܝܐ ܝܢܐ ܬܡܐ ܓܘ ܣܘܪܝܐ، ܐܗܐ ܦܠܫܐ ܫܠܐ، ܗܘܐ ܫܝܢܐ ܘܫܠܡܐ ܒܢܝ̈ ܐܘܡܬܐ ܕܝܢ ܘܐܚܪ̈ܢܐ ܐܡܘܬ̈ܐ ܕܐܝܬܢ ܚܝܝ ܓܘ ܫܝܢܐ ܘܫܠܡܐ ܪܗܬܘܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܪܢܚ ܡܢܬܐ ܡܢܘܟܘܢ. ܒܣܝܡܬܐ ܡܢܘܟܘܢ ܢܓܘܬ. ܒܚܝܠܐ ܕܐܠܗܐ ܚܕܐ ܓܗܐ ܐܚܪܬܐ ܒܬ ܬܦܩܚ ܒܝܘܟܘܢ، ܘܝܘܡܐ ܕܒܪܬܘܟܘܢ ܝܩܝܪܬܐ ܥܫܬܪ، ܗܘܝ ܠܗ ܙܡܪ̈ܝܬܐ ܕܓܢܗ، ܫܥܪ̈ܐ ܕܓܢܗ، ܒܩܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܬܦܩܚ ܒܝܘܟܘܢ، ܚܕܝܐ ܒܝܠܘܟܘܢ، ܡܘܢܬܝܐ ܓܘ ܚܝܘܬܘܟܘܢ ܒܚܘܠܡܢܐ ܘܣܠܡܬܘܬܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܫܒܩܚ ܠܘܟܘܢ ܒܫܝܢܐ، ܫܠܡܐ ܩܐ ܟܠ ܒܢܝ̈ ܐܘܡܬܢ.